ଇଟା ପରେ ନନ୍ଦ ରାଜାଙ୍କର ପୁତ୍ର ବି କହିଛନ୍। ସେଥିରେ ତ କହୁଛେ, ସତେ କେଁ? ଆରେ ନନ୍ଦ ବୋଲା ମନ୍ଦର ଘର ହରି ଚକା ଡୋଳା। କାଣା ହେଟା? ଇଟା ଦେଖୁଛ କି ନି, କିଛି ନାଇଁ ନ। ତାକର ଚକ୍ର କେନାଡ଼େ ଗଲା, ତାକର ପଦ୍ମ ଫୁଲ କେନାଡ଼େ ଗଲା, ତାଙ୍କର ଗଦା କେନାଡ଼େ ଗଲା? ଏ ଗୋ, ଆମେ ତ ସ୍ୱୟଂ ବ୍ରହ୍ମା, ବିଷ୍ଣୁ, ନାରାୟଣ, ଆମେ ମାୟା ନି କରିଦେବାର ତମର ସାମାନ। ମାୟା କରିଛ କି ବଢଲ କରିଛ ଯେ କିଏ ଜାଣିଛି? ଆମର ସାମାନ ସବୁ ଲୁକେଇ ଦେଇଛୁ। ତମର ସାମାନ ଲୁକେଇ ଦେଇଛ? ହଁ। କାମ ହେଲା ବେଲେ ଛକା ଛକ ବାହାର କରୁଛୁ। ସତେ? ହେନ୍ତା କେ? ତାହେଲେ ପଚରାଉଛି କହେବ। କେନ୍ତା କରି ନାଇଁ ଶୁନ୍, ନାଇଁ ଶୁନ୍ ବୋଲଛ ଯେ? ହେନ୍ତା ନାଇଁ ସେ। ଏ ମୋର୍ ବାବା ଡୋଳା, ଚକା ଡୋଳା। ଆର୍ ମନ୍ଦର ଘର ହରି ନନ୍ଦ ବୋଲା। ଏ ମୋର୍ ବାବା ବୋଲା, ଚକା ଡୋଳା, ମନ୍ଦର ଘର ହରି ନନ୍ଦ ବୋଲା। ମୁଁ ଜ୍ଞାନ ଭିକାରୀ କରୁଛି ଗୁଙ୍ଗାରି, ମୁଁ ଜ୍ଞାନ ଭିକାରୀ ବା କରୁଛି ଗୁଙ୍ଗାରି, ଦିଅ ଦିଅ ମୋ ଜ୍ଞାନ ଚାବି ମାଳା। ଏ ମୋର୍ ବାବର ବୋଲା, ଦିଅ ଦିଅ ମୋ ଜ୍ଞାନ। ସତେ କାଁ? ହଁ, କହୁଛେ ମତଲବଟା। ଆଗରୁ ଠିକ କହୁଥିଲା। ଆଚ୍ଛା, ଖାଲି ମୁତି, ମୁତି କହୁଛେ ତମରଟା। ତୋର ତ ନାଇଁ ହେଲା କଥା ମାନେ କହୁଛ ଗୋ। ହେଲେ ଏ ନନୀ, ବାବା। ବାବୁ ଘରେ ଯେନ୍ଟା କହୁଛନ୍, ହଁ, ହଁ। କଥାଟେ ପଚରାମା ମୁଇଁ କୃଷ୍ଣ ଯଦି ବୋଲିକରି କହୁଛନ୍। ହଁ। ନାଇଁ କାଁ? ହଁ। ସତେ। ହଁ। ଆର୍ ଜୟ ଜୟ ଗୋ ଜଗନ୍ନାଥ। ଓ ନାଥ ଜନଙ୍କ ନାଥ। ତୁମ୍ଭ ଶ୍ରୀ ଚରଣାରବିନ୍ଦେ କୋଟି କୋଟି ମୋ ଦଣ୍ଡବତ। ଜୟ ଜୟ ହୋ ଜଗନ୍ନାଥ। ନନୀ ଲୋ, ପଚରାମା ତାହେଲେ ନାଇଁ କାଁ? ଜୟ ଜୟ ଗୋ ଜଗନ୍ନାଥ। ମୋରଟା ମାୟା କରିଦିଛେ। ମାୟା କରି, ହେନ୍ତା ନାଇଁ ହେଇପାରେ ପିଲା। ତୁଇ କୃଷ୍ଣ ବାହାରିଛୁ ପିଲା। ଆଗୋ, ତୁଇ କାଣା ବାହାରିଛୁ? ବାଣ୍ଡି? ଅଟେ ପ୍ରମାଣ ବାଣ୍ଡି। ସଟାଇ ବାଜବାର ଅଛି। ମୋରଟା। ତମର ଆଡେ ବାଜୁଛ। ଜୟ ଜୟ ଗୋ ଜଗନ୍ନାଥ। ବାଲ୍ ଚିରି ହେଇଯିବା। ଏ ବାଇଥରେ, ଇ କନ୍ଧର ବୁଢ଼ୀ କାଇଁ ଆଇଛୁ ତୁଇ? ହାଁ? ଇ କନ୍ଧର ବୁଢ଼ୀ ଫୁଟା ଗାଡ଼ିରେ ରହେସି, ସେ ବି ପାନ୍ ଧାରେ ପାଏ। ଇନକେ କନ୍ଧର ବୁଢ଼ୀ ଗାଁକୁ ଯିବା। ଏ ଦେଖ ତ, ତମର ଇ ମଙ୍ଗଳା ବୁଲାବୁଲି ନାଇଁ ଚଲେ, ଜାଣିଛ? ହଁ, ହଁ। ହେଟା ହେଆଡ଼େ ବୁଲାବ। ହଁ। ଭେ, ଭେ, ଭେ କହୁଛ, ମାଏ ପଡ଼ିଯିବି ଲୋଟକୁ। କା କରି ମୋର୍ ମା ଏନ୍ତା ହେଇଥିଲା ମତେ। କାଲକେ ଗଲେ କେନ୍ତା କରୁଛି ବୁତା। ତୁମ ଶ୍ରୀ ଚରଣାରବିନ୍ଦେ। ତୁମ ଶ୍ରୀ ଚରଣାରବିନ୍ଦେ। କୋଟି କୋଟି ମୋ ଦଣ୍ଡବତ। ଜୟ ଜୟ ଗୋ ଜଗନ୍ନାଥ। ଏନ୍ତା କେ? ସତେ କାଁ ମାମୁ? ଆର୍ ତ୍ରେତୟା ଯୁଗର କାହାଣୀ। ମୋର୍ ସୀତା ତୁର ଘୁମଣି ବା, ମୋର୍ ସୀତା ତୁର ଘୁମଣି। ତ୍ରେତୟା ଯୁଗର କାହାଣୀ। ମୋର୍ ସୀତା ତୁର ଘୁମଣି ଗୋ, ମୋର୍ ସୀତା ତୁର ଘୁମଣି। ପଞ୍ଚବଟୀ ବନେ ଗଲା, ପଞ୍ଚବଟୀ ବନେ ଥିଲା, କହିଦେବ ଏ ବୃତ୍ତାନ୍ତ। ଜୟ ଜୟ ଗୋ ଜଗନ୍ନାଥ। ସଖା, ସେ ମାଲତୀ ସତମାନୀ ମା ଆସିକରି କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାତ ମୁଦା ଅର୍ପଣ କରିଛନ୍। ତାହାକୁ ମା ସୁରେଶ୍ୱରୀ, ମା ଦକ୍ଷିଣ କାଳୀ, ମା ଠାକୁରାଣୀ ଆଦି ଶକ୍ତି ଘଣ୍ଟ ଘୋଡ଼ାଇ ରଖିଛନ୍, ଚଲନ୍ ଦେଖବାର। ହରି ବୋଲ। ତାଙ୍କ ଚଲା ବାଟରେ ପୁଷ୍ପ ବୃଷ୍ଟି ଦେଖବାର। ହରି ବୋଲ। ଆଉ ଆରେ। ହରି ବୋଲ। ତାପରେ କେନ୍ତା ହେଇଛେ ଜାନିଛ ଗୋ ମାମୁ? ସେଇ ପଞ୍ଚବଟୀ ବନକେ ଯେତେବେଲେ ଗଲୁ, ପିତା ସତ୍ୟ ପାଳନ କରି କରି ଯେତେବେଲେ ଗଲୁ, ସେନେ ରହିଥିଲୁ, କେନ୍ତା ହେଇଛେ, ଏଟା ତ୍ରେତୟା ଯୁଗର କଥା। ସେଇ ଜାଗାରୁ କେନ୍ତା ହେଇଛେ ଜାନିଛ? ରାବଣ ଯେତେବେଲେ ମତେ ଚୁରେଇ ନେଇ ଯାଇଛନ୍, ମୁଇଁ କହିନି, କେନ୍ତା ପ୍ରକାର ମୁଇଁ ଡାକିଥିଲି, ରଡ଼ି ରଡ଼ି କାନ୍ଦି କାନ୍ଦି କରି ଡାକି ଜାନିଛ? ଆରେ ଡାକିନି ରଖ ହେ ରାମ, ମତେ ନେଗୁଛି ରାବଣ ଗୋ, ମତେ ନେଗୁଛି ରାବଣ। କିମ୍ପା ନ ଶୁଣିଲ କନେ, କିମ୍ପା ନ ଶୁଣିଲ କନେ, ବିପିନ ରହି ଉତ୍ତାନ୍ତ। ଜୟ ଜୟ ଜଗନ୍ନାଥ। ନନୀ ଲୋ, ବାବୁ ଘରକୁ ଏଇନେ ପ୍ରଶ୍ନ ରହେଲା ଯେ ଯେତେବେଲେ ସୀତା ଦେବୀଙ୍କୁ ରାବଣ ଧରି କରି ଗଲା, ଲକ୍ଷେ ଯୋଜନରୁ ଗଜଟା ଥିଲା ଦିନେ ଯେ ତାଙ୍କୁ ସେ କୁମ୍ଭୀର ପାଖରୁ, ମାମୁ ଗୋ, ସେ କୁମ୍ଭୀର ପାଖରୁ ସେଇ ଗଜ, ଗଜ ବୋଲନ୍ତି କି ହାତୀ, ସେଇ ହାତୀକେ ସେମାନେ ମୁକ୍ତି କରିଥିଲେ କିମ୍ବା ଉଦ୍ଧାର କରିଥିଲେ, ତାର ପାଖୁ ବଞ୍ଚେଇଥିଲେ। ହେଲେ ନିଜର ମାହାଜିକେ ଯେତେବେଲେ ତ୍ରେତୟା ଯୁଗରେ ସେମାନେ ଶ୍ରୀରାମଚନ୍ଦ୍ର ଭଗବାନ ହେଇଥିଲେ, ସୀତା ଦେବୀଙ୍କୁ ଯେତେବେଲେ ରାବଣ ନେଇକରି ଗଲା, ସେଇ ଟାଇମରେ କେନ୍ତା ନା ଜାନି ପାରିଲେ? ମୁଇଁ ତ ରଡ଼ି ରଡ଼ି କାନ୍ଦି କାନ୍ଦି ଡାକୁଥିଲି, "ହେ ପ୍ରଭୁ ଶ୍ରୀରାମଚନ୍ଦ୍ର ଭଗବାନ, ମତେ ରକ୍ଷା କର" ବୋଲି ଡାକୁଥିଲି। କେନ୍ତା ନା ଜାନି ପାରିଲେ? ନା, ନା, କହ। ମାମୁ ଗୋ, ସେଇ ବନ୍ଦିତା ଏବଂ ସେ ଆମର ରୋହିତ ଭାଇଙ୍କର ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ କବାର। ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦେ କବାର। ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦେ କବାର। ବାବରେ, ଯେ କଥା କହିଦେଲା, କବାଟ ଖୋଲିବ କାଁ? ହଁ, ଇ ଇ କଥା କହେବାର ପଡବା। ସେ ଲକ୍ଷେ ଯୋଜନରୁ ଗଜ ଡାକିଥିଲା ଇ ଶ୍ରୀରାମଚନ୍ଦ୍ର ଭଗବାନ ଶୁଣିଥିଲେ। ହ୍ୟାଲୋ। ସେଇଥିରେ ତ, ହ୍ୟାଲୋ। ଯେତେବେଳେ ସୀତା ଦେବୀଙ୍କୁ ରାବଣ ନେଇ ଯାଉଥିଲା, ସୀତା ଦେବୀ ଡାକିଲେ ରାମଚନ୍ଦ୍ର ଭଗବାନଙ୍କୁ, ହେ ପ୍ରଭୁ ଶ୍ରୀରାମଚନ୍ଦ୍ର, ରକ୍ଷା କର ବଏଲେ, ରଡ଼ି ରଡ଼ି କାନ୍ଦି କାନ୍ଦି ଡାକିଲେ। ସେଇ ଟାଇମରେ କେନ୍ତେ ଶ୍ରୀରାମଚନ୍ଦ୍ର ଭଗବାନ ଶୁନି ନାଇଁ ପାରିଲେ? ତାଙ୍କର କାନ କାଁ ହେଇଥିଲା ଯେ କିଏ ଜାଣିଛେ, ଭଏଁରା କହୁଛୁ। ଯେ କଥା କହିଦେଲା, ଖୁଲବ କାଁ? ପହଲା କହ ତ। ଖୁଲବ କାଁ? କହନ। ନାଇଁ, ଖୁଲବ କାଁ କହନ? କି କାଣା କାଣା ଲଗେଇଥିଲେ, ବ୍ଲୁଟୁଥ କୁଚିଥିଲେ କାଁ, ଗୀତ ଶୁଣୁଥିଲେ? ହଇ ହଇ। ଆର୍ ଶୁଣ ଶୁଣ ସେ ଦିନର କଥା ମାଇ ଗୋ ରସଲତା। କିଏ? ଆର୍ ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ଯାହା ତୁହି ଘଟିଲା ବାରତା, ଯାହା ତହି ଘଟିଲା ବାରତା ମାଇ ରସଲତା। ଆର୍ ଶୁଣୁଥ ଗୋ, ଶୁଣୁଥ ସେ ପୁରାଣର କଥା। ସତେ କହିଦେମି। ବାବରେ ସୁଧୀ, ଶୁଣ ଶୁଣ ସେ ଦିନର କଥା ମାଇ ଗୋ ରସଲତା। ଶୁଣ ଶୁଣ ସେ ଦିନର କଥା ମାଇ ରସଲତା ଗୋ, ରସଲତା ଗୋ, ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ଯାହା ତହି ଘଟିଲା ବାରତା। ଯାହା ତହି ଘଟିଲା ବାରତା, ମାଇ ଗୋ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ସଖା, ସେ ଦୀପରଙ୍ଗୀ ଦାସ, ସେ ମା ଆସିକରି କିଛି ଭାତ ମୁଦା ଅର୍ପଣ କରିଛନ୍। ବୋଲ ଆନନ୍ଦ ଏକବାର। ଆର୍ ବାରି ଆଗ ପଞ୍ଚବଟୀ ବନେ ଜାଣ, ହେଲ ତମେ ତିନି ବନ ଗୋ, ହେଲ ତମେ ତିନି ବନ ମାଇ, ହେଲ ତମେ ତିନି ବନ। ପଞ୍ଚବଟୀ ବନେ ଜାଣ, ହେଲ ତମେ ତିନି ବନ ଗୋ, ହେଲ ତମେ ତିନି ବନ। ସତର ତମ ତିନି ସୀତା। ସତର ତମ ତିନି ସୀତା, ମାଇ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପୁରାଣର ବାରତା। ବାବୁ, ସେହି ପଞ୍ଚବଟୀ ବନରେ ମାଇ ଘରେ ତିନିଟା ରୂପ ଧାରଣ କରିଥିଲେ। ଗୋଟେ ହଉଛେ ସତ୍ୟ ସୀତା, ଗୋଟେ ହଉଛେ ରଜ ସୀତା, ଆର୍ ଗୋଟେ ହଉଛେ ତମ ରୂପୀ ସୀତା ରେ ପିଲା। ଆଗ ସତୟ ସୀତା ରେ, ରଜ ସୀତା ମୋ ଜଙ୍ଘରେ, ଆଗ ରଜ ସୀତା ମୋ ଜଙ୍ଘରେ। କାଁ ହେଲା? କାଁ ହେଲା? କାଁ କଥା କହିଲି ଯେ? ହେ ସୀତା ମାନେ ଜଙ୍ଘରେ ରହେସି ବୁଆ। ହେଁ? ହେ ସୀତା ଭଗବାନ ମାନେ ଜଙ୍ଘରେ ରହେବେ କାଁ? ବାବୁ, ସଖା, ଗୁଟେ କଥା ପିଲା, ଆରେ ମୁଇଁ ସାରା ପୃଥିବୀକେ, ସାରା ସୃଷ୍ଟିକେ, ଇ ସାରା ବ୍ରହ୍ମାଣ୍ଡକେ ମୋର୍ ଗର୍ଭରେ ଧରିଛେଁ। ଏ ମା, ନମସ୍କାର ମା, ମୋର୍ ଗର୍ଭ ଟିକେ ଜାଗା ଦିଅ ମୋ ମା। ଦେମି, ତମକେ ବି ଦେମି। ବାବରେ, ସଖା, ହେନ୍ତା କରି ପାଇପାରବି, ହେଟା ବି କହିଦେମି। ଆର୍ ସତ୍ୟ ସୀତା ଅଗ୍ନିରେ, ରଜ ସୀତା ମୋ ରଙ୍ଗରେ, ରଜ ସୀତା ମୋ ରଙ୍ଗରେ। ସତ୍ୟ ସୀତା ଅଗ୍ନିରେ, ରଜ ସୀତା ମୋ ରଙ୍ଗରେ, ରଜ ସୀତା ମୋ ରଙ୍ଗରେ। ଏ କୁଟୀରର ତମ ରୂପୀ ସୀତା। କୁଟୀରର ତମ ରୂପୀ ସୀତା ମାଇ ରସଲତା ଗୋ, ରସଲତା ଗୋ, ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ରାମାୟଣର କଥା। ବାବୁରେ, ଇ ସାରା ବ୍ରହ୍ମାଣ୍ଡ, ସାରା ସୃଷ୍ଟିକେ ମୋର୍ ପାଟି ଉପରେ ରଖିଛେଁ। ବ୍ରହ୍ମାଣ୍ଡ। ହଁ, ହଁ। ନାଇଁ କେଁ? ସୃଷ୍ଟିକର୍ତ୍ତା ବି ନୁହେଁ ସେ। ହଁ, ହଁ। କି ଜଗତକର୍ତ୍ତା ବି ନୁହେଁ ସେ। ହଁ, ହଁ। ସେ ହଉଛି ଗଛକର୍ତ୍ତା। ତତେ ହେଇଥିବା। ଶୁଣ, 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 ଶୁଣ ରାମାୟଣର କଥା। ଶୁଣ, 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 ଶୁଣୁଥ ସେ ରାମାୟଣର କଥା। ଏ ବାବୁ, ତୋରଟା ଖୁଲିଛେ, ତୋରଟା ଖୁଲିଛେ, ତୋରଟା ଖୁଲିଛେ ବୋ, ତୋରଟା ଖୁଲିଛେ ଦେଖ। ବାବୁରେ, ତାରପରେ କେନ୍ତା ହେଇଛେ ଜାନଛ କାଁ? ଆର୍ ତମ ଗୁଣି ସୀତା ତମେ ଡାକିଥିଲ କ୍ରୋଧ ମନେ ଗୋ, ଡାକିଥିଲ କ୍ରୋଧ ମନେ। ତମ ଗୁଣି ସୀତା ତମେ ଡାକିଥିଲ କ୍ରୋଧ ମନେ ଗୋ, ତେଣୁ ନ ଶୁଣିଲି କର୍ଣ୍ଣେ। ସଖା ହୋ, ଗୁଟେ କଥା ବିଲା, ସେଇ ତମ ରୂପୀ ସୀତା ଗର୍ବ ଅହଙ୍କାର କରି କରି ଡାକିଥିଲେ ବୋଲିକରି ଗର୍ବ କରିଥିଲେ ବୋ। ଗର୍ବ ବେଲେ ଅହଙ୍କାର, କ୍ରୋଧ ରଖିଥିଲେ ତାଙ୍କର ମନେ, ବୁଝିପାରିଲୁ କି ନି? ରାଗ ରିସିମରେ ଡାକ ଦେଇଥିଲେ ତାମାନେ। ହଇ, ହଇ। ବାବୁରେ, ଗୁଟେ କଥା ବିଲା, ଭକ୍ତିର ପିତୃ ନାହିଁ ଆର ସେ କେହ୍ନେ ପାଇବ ପୟର। ଯେ ମୁଇଁ ରଡ଼ି ରଡ଼ି ଡାକୁଥିଲି ଗୋ ମାମୁଁ, ମୋର୍ ଛାତି ଫାଟି ଯାଉଥିଲା, ଜାଣିଛ। ବାବୁରେ, ତମ ରୂପୀ ସୀତା ତମେ ଡାକିଥିଲ କ୍ରୋଧ ମନେ ଗୋ, ତେଣୁ ନ ଶୁଣିଲି କର୍ଣ୍ଣେ। ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି। ସଖା, ଭକ୍ତିର ପ୍ରୀତି ନାହିଁ ଆର ସେ କେହ୍ନେ ପାଇବ ପୟର ବେଲା। ତମର ତ ମନ ଥିଲା ପାଖେ, ଆର ମୁଡ଼ିଆ ମାରୁଥିବ ଲାଖେ ଯେ କାମ ଦବା କାଁ? ନାଇଁ କାଁ? ବାବୁରେ, ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ମାଇ, ସେ ଡାକ କି ମୁଁ ଶୁଣନ୍ତି। ଗୀତ କହେ ବଜରଙ୍ଗୀର ବେଟା, ଗୀତ କହେ ବଜରଙ୍ଗୀର ବେଟା, ମାଇ ରସଲତା ଗୋ, ରସଲତା ଗୋ, ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ବାବୁରେ, ରାମଚନ୍ଦ୍ର ଭଗବାନ ପ୍ରକୃତରେ ଆଗରୁ ଜାଣିଥିଲେ ଯେ ରାବଣ ସୀତାକେ ଚୁରେଇ ଆସବା ବୋଲିକରି, ତେଣୁକରି ସତ୍ୟ ସୀତାକେ ଅଗ୍ନିକୁଣ୍ଡକେ ପଠେଇ ଦେଇଥିଲେ। ରଜ ସୀତାକେ ରାମଚନ୍ଦ୍ର ନିଜର ଅଙ୍ଗରେ ଧାରଣ କରିଥିଲେ, ସେ କୁଟୀରରେ ତମରୂପୀ ମାୟା ସୀତାଟା ଥିଲା, ସେ ମାୟା ସୀତାକେ ଚୁରେଇଥିଲା। ସେ ମାୟା ସୀତାଟା ଗର୍ବ ଅହଙ୍କାର ଡାକିଥିଲା ବୋଲିକରି ସେ ଡାକ ଆମେ ନାଇଁ ଶୁନିଥାଇ। ହେଟା ବୋଇଲେ ନାଇଁ ହେଇପାରେ, ପୁରାଣ ପ୍ରମାଣ ଦେବାର୍ କେ ପଡବା। ପୁରାଣ ପ୍ରମାଣ ଦେମି। ହଁ। ହେ ଗୁଟେ ଥି ଅଛେ କି ଆର୍ କେନ୍ଟା କହ, ବଜରଙ୍ଗୀର ବେଟା ତ ବୋଇଲେ। ନାଇଁ କା? ହେଲା ବେଲା କବାଟ ଟିକେ ଖୋଲି ଦିଅ। ନାଇଁ ଖୋଲି, ହେଥିଲାଗି ତ ତମକୁ ଆମେ ଗୁନ୍ଦଲଉଛୁ, ଜାନିଛ କି ନି ବାବା? ନାଇଁ ଗୋ। ଯେ ର, ମୁଇଁ ବାବୁ ଘର ସାଙ୍ଗେ କଥା ଲାଗୁଛେ। ଯେ ଶୁନ ତ ପିଲା, ତମର ମାମୁଁ ଘରେ ନାଇଁ ନ ବାବା। ଆର୍ ତୁମେ କାଲକେ ଆଇବ। ବିଲକୁଲ ନାଇଁ ହୁଏ। ଆଇଛୁ ମାନେ ଖାଇମୁ ଆର୍ ଯିମୁ। ହଁ, ହଁ। ଏ ପିଲା। ହଁ, ହଁ। ମାମୁଁ ପରେ ନାଇଁ ନ। ନାଇଁ ନ ବୋଇଲେ ତ ବତରେ ହେବ। ମାମୁଁ ଗଲା। ମାମୁଁ ନାଇଁ ନ ପରେ। ଅଗଷ୍ଟକେ ଯାଇଛନ୍। ହଁ, ଯେ ଶୁନ ତ। ତାପରେ ବି ଏକଲା, ଆମେ ବି ଏକଲା। ହେଲେ ଗୁଟେ କଥା ପିଲା, ବିଲକୁଲ ନାଇଁ ଖୁଲ। ନାଇଁ ହେଇପାରେ ଗୋ। ସତେ ନାଇଁ ଖୁଲ। ନାଇଁ। ବାବୁ, ହେଥିଲାଗି କଥାରେ ଅଛେ, ଦିଆକେ ଦିଆ। ନାଇଁ ଗା, ହେ ତୋର ଲାଜ ରଜର ସିନ୍ଦୁର ଟିକା ବାନ୍ଧି ଯାଉଛି। ଇ ତୋର ଲାଜ ରଜର ସିନ୍ଦୁର ଟିକା ବାନ୍ଧି ଯାଉଛେ ଗୋ, ମତେ ବାନ୍ଧି ଯାଉଛେ। ଆରେ ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ ଗଢ଼ିଛେ? ଆଗୋ ତୋର ଗୁରା ଗାଲ କଳା ଯାଇ ଚମକି ଯାଉଛେ ରାନୀ ଗୋ, ଓଏ ଦିଶୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ ଗଢ଼ିଛେ? କାଏଁ ନି ହେଲା କଥା କହେନୁ? ସତେ କେଁ? ଆଗୋ ତୋର ଦେବୀ ନାକର ବବି ଫୁଲି ଚମକି ଯାଉଛେ। ଆଗୋ ତୋର ଦେବୀ ନାକର ବବି ଫୁଲି ଚମକି ଯାଉଛେ ରାନୀ ଗୋ, ଦିଶୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ ଗଢ଼ିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ ଗଢ଼ିଛେ? ଆସ, ଇଆଡ଼େ ଆସ। ବାବରେ, ହେଲେ ଗୁଟେ କଥା ବିଲା। ଆଗୋ ତୁମେ ବି ବୋଲ ଯମୁନା ଗୋ। ମାଇ ମୁଇଁ ବି ଗଲି ଯମୁନା। ଆରେ ତୁମେ ବି ବୋଲ ଯମୁନା ଗୋ। ମାଇ ମୁଇଁ ବି ଗଲି ଯମୁନା। ଆଗୋ ତୁମର ଆମର ଭାବ ଦେଖି ଗୋ, ଆମକୁ ବିହା କରିଥିଲେ ବ୍ରହ୍ମା। ବାବୁରେ, ଯେତେବେଲେ ଛୋଟ ଥିଲା ବେଲେ ମାଇ ଆର୍ ମୁଇଁ ଝଗଡ଼ା ଲାଗୁଥଉନ, କେତେବେଲେ ଭଲସେ ନି ପଟୁଥାଇ, ଇମାନେ ଦୁହେଁ କେନ୍ତା କରି ମିଶିକରି ରହେବେ ବଏଲେ, ଆର୍ ନିଜେ ବ୍ରହ୍ମା ଆସିକରି ଆମକେ ହସ୍ତ ଧରେଇ ଦେଇଥିଲେ ବିଲା। ମୁଇଁ କେନ୍ତା ତୁମକୁ ଲାଇଟ୍ ହେଲେ ଗୁଟେ କଥା, ହେଲେ ସେ ମଧୁସଜ୍ଜାର କଥା ମତେ ମନେ ପଡୁଛେ। ଏଛେନ୍ ସେ ମଧୁସଜ୍ଜାର କଥା ସବୁ ମନେ ପଡୁଛେ ଗୋ ରାନୀ, ମନେ ପଡୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ ଗଢ଼ିଛେ? ଆଗୋ ତୋର କୁଚକୁଚିଆ ବାଲ ରାନୀ ଗଜରା ମାନୁଛେ। ଇ ତୋର କୁଚକୁଚିଆ ବାଲ ଗଜରା ମାନୁଛେ, ଧନରେ ଗଜରା ମାନୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ ଗଢ଼ିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତକି ସୁନ୍ଦରୀ କିଏ ଗଢ଼ିଛେ? ବାବରେ ହେ, ଆଗୋ ଏଡ଼େ ହିନିମାନ ତୋହର କର୍ମ, ମାଇ ଗୋ ଚନ୍ଦ୍ରସେନା ବିଭା ହେଲୁ। ଆଗୋ ଏଡ଼େ ହିନିମାନ ତୋହର କର୍ମ, ମାଇ ଗୋ ଚନ୍ଦ୍ରସେନା ବିଭା ହେଲୁ। ଆଗୋ ଚନ୍ଦ୍ରସେନା ବିଭା ହେଇ ଗୋ, ତୁଇ ପୁତ୍ର ସନ୍ତାନ ନାଇଁ ପାଏଲୁ। ଛୁଆ ପିଲା ନାଇଁ ପାଇ, ବାବୁରେ, ମୋର୍ ମାମୁଁ ତ ହଉଛନ୍ ଗୁଟେ ନପୁଂସକଟା ପିଲା। ଆଁ? ଖାଲି JCB ଘିନିଛନ୍ ପିଲା। ଭକ୍ତେ କୁଡ଼ବାର୍ ନେତାଲ। ଆଗୋ ହିନିମାନ ତୋହର କରମ, ମାଇ ଗୋ ଚନ୍ଦ୍ରସେନା ବିଭା ହେଲୁ। ଆର୍ ଚନ୍ଦ୍ରସେନାକେ ବିଭା ହେଇକରି ତୁଇ ଛୁଆ ପିଲା ନି ପାଏଲୁ। ବାବରେ, ଏତି ବନ୍ଧାକେ ବି ଟପି ପଡ଼ି ପିପିଲି କହୁଛେ। ଏତି ବନ୍ଧାକେ ବି ଟପି ପଡ଼ି ଟାଉନ ଲାଗୁଛେ ଗୋ ରାନୀ, ଟାଉନ ଲାଗୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତିକି ସୁନ୍ଦରୀ କିଏ କରିଛେ? ଭାଇ ଗୋ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତିକି ସୁନ୍ଦରୀ କିଏ କରିଛେ? ବାବରେ, ଆଗୋ ରେ ହିନିମାନ ତୋହର କରମ, ତୁଇ ଗୋ ନପୁଂସକ ବିଭା ହେଲୁ। ଯେ ତମର କାଁ ଯାଉଛେ କହ ତ? କାଁ ଯାଉଛେ? ବାବରେ, ହେ ଛୋଟ୍ ଥିଲା ବେଲେ ମତେ ବିହା ହେଇଥିଲେ, ଆର୍ ଆସିକରି ଏଛେନ୍ ଫେର୍ ମୋର୍ ନପୁଂସକ ମାମୁକେ ବିହା ହେଇଛନ୍। ହେଟା ଦେଖିକରି ସହି ପାରମି ପିଲା? ଆଗୋ ଚନ୍ଦ୍ରସେନା ବିଭା ହେଇ ଗୋ, ତୁଇ ପୁତ୍ର ସନ୍ତାନ ନ ପାଇଲୁ। ଏତେ ବନ୍ଧାକେ ବି ଟପି ବଲି ଟାଉନ ଲାଗୁଛେ। ଏତେ ବାନ୍ଧନକେ ବି ଟପି ବଲି ଟାଉନ ଲାଗୁଛେ ଗୋ, ମନେ ଟାଉନ ଲାଗୁଛେ। ମାଇ ଗୋ, ଭାଇ ଗୋ, ଭାଇ ଗୋ, ଭାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ଏତେ ବନ୍ଧାକେ ବି ଟପି ବଲି ପିପିଲି କହୁଛେ। ଏତେ ବନ୍ଧାକେ ବି ଟପି ବଲି ପିପିଲି କହୁଛେ ଗୋ ରାନୀ, ପିପିଲି କହୁଛେ। ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ମାଇ ଗୋ, ତୋତେ ଏତ୍କି ସୁନ୍ଦରୀ କିଏ କରିଛେ? ବାବୁ, ପ୍ରକୃତରେ ତମେ ବାଝେନ୍ଟା କି ପିଟ ପିଟା? ଇ କଥା ଟିକେ ବୁଝେଇ କରି ଆମକେ କହିଦିଅ, ତାପରେ ଆମକୁ ବି ବିଶ୍ୱାସ ଲାଗବା। ପାଇଛ ବେଲେ ବିଟପି ହେବ। ତମେ ବାଝେନ୍ଟା, ତମର ମୁହଁ ଦେଖିଲେ ଜୁଇ ନି ହୁଏ। ତମର ମୁହଁରେ ସବୁ ଅଛି। ଯେ ତୁମକେ ମୋର୍ ବହୁ ନି ହେଲା କଥା ମାନେ କେନ୍ତା ପଚରି ଆଇଛ ନା ଗୋ? କେନ୍ଟା ନି ହେଲା କଥା? ତମରଟା ଶ୍ରୀମୁଖ ନାଇଁ କେଁ? ନାଇଁ, ନାଇଁ, ମୋର୍ ବହୁ କାଏଁ ତମକୁ ଭଲ ଲାଗୁଛି? ନାଇଁ କେଁ? ହେଇ। କାଁ ହେଲା ସେଟା? ଏତେ ଲୋକର ଆଗେ ଏନ୍ତା କଥା ମାନେ କହେସନ୍ କାଁ ଗୋ ମା? କିଏ ବିଟପି? ନନୀ ଲୋ, ବାଃ, ବାଃ। ତମର ସ୍ୱାମୀ ତ ହଉଛନ୍ ଗୋଟିଏ ନପୁଂସକ। ହଏ, ହଏ। ହେଲେ ତମେ ଯଦି ପିଲା ଛୁଆ ପାଇଛ ବଏଲେ, ତମେ ଗୁଟେ ବିଟପି ବୋଲୁଛ। ଆର୍ ଯଦି ନାଇଁ ପାଇ ବୋଇଲେ ତମେ ଗୁଟେ ବନ୍ଧ୍ୟା ସ୍ତ୍ରୀ, ମାନେ ବାଞ୍ଝ ମାଝି ବୋଲିକରି କହୁଛ। ଏନ୍ତା କଥା ମାନେ କିଏ କାହାକେ କହେସି କାଁ ଲୋ ବଇନି? ଯେ ନାଇଁ କାନ୍ଦ, କାହିଁ ନାଇଁ କାନ୍ଦୁଛ? ମାମୁଁ ଗୋ, ଏନ୍ତା କଥା କିଏ କାହାକେ କହେସି କାଁ ଗୋ ମାମୁଁ? ତାହେଲେ କହିଦେମା ନାଇଁ କାଁ? ଏ ହଇ। ଆର୍ ଶୁଣି ଯା, ଶୁଣି ଯା ହରି। ଶୁଣୁଥ, ତେଲ୍ ଦେଇଦି। ଆର୍ ଶୁଣି ଯା, ଶୁଣି ଯା ହରି। ପୁରାଣ ରୀତି ଗୋ, ପୁରାଣ ରୀତି। ଆର୍ ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଆର୍ ନୁହଇ ମୁଁ ବନ୍ଧ୍ୟା କିବା, ନୁହଇ ମୁଁ ବନ୍ଧ୍ୟା କିବା, ନୁହେ ବିଟପି ଗୋ, ନୁହେ ବିଟପି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଆର୍ ଶୁଣି ଯା, ଶୁଣି ଯା ହରି। ଶୁଣି ଯା, ଶୁଣି ଯା ହରି। ପୁରାଣ ରୀତି ଗୋ, ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ନୁହଇ ମୁଁ ବନ୍ଧ୍ୟା, ନୁହଇ ମୁଁ ବନ୍ଧ୍ୟା କିବା, ଆର୍ ନୁହେ ବିଟପି ଗୋ, ନୁହେ ବିଟପି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଦିନେ କେନ୍ତା ହେଇଛେ ଜାନିଛ ଲୋ ବଇନି? କେନ୍ତା ହେଇଛେ ଲୋ? ଆର୍ ଚନ୍ଦ୍ରସେନ ବିଭାଗରୀ ଗୋ। ଆର୍ ପୁଅ ଝିଅ ନ ପାଇଲି, ପୁଅ ଝିଅ ନ ପାଇଲି। ଚନ୍ଦ୍ରସେନ ବିଭାଗରୀ। ପୁଅ ଝିଅ ନ ପାଇଲି, ପୁଅ ଝିଅ ନ ପାଇଲି। ଆର୍ ତେଣୁ ମତେ ବନ୍ଧ୍ୟା ବୋଲି, ତେଣୁ ମତେ ବନ୍ଧ୍ୟା ବୋଲି କହନ୍ତି ଗୋପୀ ଗୋ, କହନ୍ତି ଗୋପୀ। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ନନୀ ଲୋ, ଯେତେବେଲେ ଗୋପପୁର ଗୋପୀମାନେ ସମସ୍ତେ, ଏ ରାଧା ବନ୍ଧ୍ୟାଟା, ହେ ରାଧା ବାଞ୍ଝେନଟା ଯେତେବେଲେ ବୋଲିକରି କହେଲେ, ମୁଇଁ କେନ୍ତା କଲି ଜାନିଛ? ବାବୁ ଘରକୁ କହିଦେମା। ଆର୍ କହିଦେମା ତ ସତେ। ଆର୍ ପାଇଲି ଅପଖ୍ୟାତି ଗୋ। ତୁମକୁ କରିଲି ସ୍ତୁତି, ମୁଇଁ ତୁମକୁ କରିଲି ସ୍ତୁତି। ପାଇଲି ଅପଖ୍ୟାତି। ତୁମକୁ କରିଲି ସ୍ତୁତି, ମୁଇଁ ତୁମକୁ କରି କଷଣୁ ବାହାରି କର, ଏ କଷଣୁ ବାହାରି କର। କୋଟି ପ୍ରଣତି ମୋର କୋଟି ପ୍ରଣତି। ଶୁଣିଛ, ଶୁଣିଛ ହରି ପୁରାଣରେ ତେ। ଶୁଣିଛ, ଶୁଣିଛ ହରି ପୁରାଣରେ ତେ। ତାପରେ ଯେତେବେଲେ ବାବୁ ଘରକୁ ସ୍ତୁତି କଲି ଲୋ ବନି, ହଁ, କେନ୍ତା ହେଲା ଫେର୍? କେନ୍ତା ହେଲା ଜାନିଛ? କାଣା ହେଲା? ଆରେ ତମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜ ବନକୁ ଡାକିଲ ବା, କୁଞ୍ଜ ବନକୁ ଡାକିଲ। ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜ ବନକୁ ଡାକିଲ ବା, କୁଞ୍ଜ ବନକୁ ଡାକିଲ। ସେହିଠାରେ ରାସ ଉତ୍ସବ, ସେହିଠାରେ ରାସ ଉତ୍ସବ, ରସରେ ମାତି ଗୋ, ରସରେ ମାତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। ଶୁଣିଛ, ଶୁଣିଛ ହରି ପୁରାଣ ରୀତି। କାଇଁ ଯାଇଛ? ଖାଲି କନ୍ଦାବା ଲାଗି ଲୋକକେ ଆସିଛ। ସେ ଜାଗାରେ କେନ୍ତା ହେଇଛେ ତାପରେ ଜାନିଛ ଲୋ ବନି? ଫେର୍ କେନ୍ତା ହେଇଛେ ଲୋ? ସେଇ କୁଞ୍ଜବନକେ ବାବୁ ଘରେ ଡାକିଲେ ମତେ। ହଁ। ଜାନିଛ କି ନାଇଁ, ଯେତେବେଲେ ମୁଇଁ ତାଙ୍କୁ ସ୍ତୁତି କଲି, ହଇଲୋ। ସେଇ ଜାଗାରେ ଯେତେବେଲେ ଆମର ରାସୋତ୍ସବ ହେଲା, ହଁ, ହଁ। ଜାନିଛ କି ନାଇଁ, ସେଇ ଜାଗାରେ ମୋର ଦୁଇଟା ପୁତ୍ର ହେଇଥିଲେ। ତମର? ଜାନିଛ କି ନାଇଁ? ହେଲେ ସେ ମୋର ଦୁଇ ପୁତ୍ରକେ ନେଲେ ଆର୍ ମାରି ଦେଲେ ଲୋ ବନି। ଦେଖୁଛ? ନାଇଁ ହେଲା କଥା। ଆହା, ତାର ଦୁଇଟା ପୁତ୍ରକେ ମାରିଦେଲୁ। କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମେ ତ ମାନ୍ୟ ହଉଛୁ ମାଇ ଭଣଜା। ହେଲେ ମୋର ହିସାବରେ ଯେହେତୁ ଦୁଇଟା ପୁତ୍ର ହେବା ବୋଇଲେ ତମର ଗର୍ଭରେ ଧାରଣ କରବ କିମ୍ବା ପ୍ରସବ ଯେନ୍ କରିଛ, ଲୁକେ କାଁ ବୋଲବେ? ବିଟପି ନାରୀ ବୋଲିକରି କହେବେ ବୋଇଲେ। ଆର୍ ତାକର ସୁଦର୍ଶନ ଚକ୍ରରେ ନେଲେ, ମୋର କୁଳନୁ ନେଲେ ଆର୍ ମାରିଦେଲେ ବନି। ସତ୍ୟ କାଇଁ ମାନେ? ନା ଗୋ ତୁମେ। ନାଇଁ କାନ୍ଦ, ଦମ୍ ଧର। ହେନ୍ତା କରବ ବୋଲେ ମୁଇଁ କେନ୍ତା କରମି କହ ତ? ନାଇଁ କାନ୍ଦ। କେନ୍ତା କରିବେ ଜାନିଛ? କେନ୍ତା କର? ଆର୍ ମୋ କୋଳରୁ ତାଙ୍କୁ ନେଇ ଗୋ। ସଂହାର କଲ ମା ଥାଇବା, ସଂହାର କଲ ମା ଥାଇ। ମୋ କୋଳରୁ ତାଙ୍କୁ ନେଇ ଗୋ। ସଂହାର କଲ ମା ଥାଇବା, ସଂହାର କଲ ମା ଥାଇ। ଏମାନେ ସଂସାରେ ଥିଲେ, ଏମାନେ ସଂସାରେ ଥିଲେ, ହେବ ଅନୀତି ଗୋ, ହେବ ଅନୀତି। ଆର୍ ଶୁଣି ଯା, ଶୁଣି ଯା, ହରି ପୁରାଣ ରୀତି ଏ। ଶୁଣି ଯା, ଶୁଣି ଯା, ହରି ପୁରାଣ ରୀତି ଏ। ନନି ଲୋ, ତାହେଲେ କେ କରସନ୍ କା? ଆର୍ ଯଦି ଅଛି ବିଶ୍ୱାସ ଗୋ, ଆର୍ ଦେଖ ଯାଇ ହରିବଂଶ ବା, ଦେଖ ଯାଇ ହରିବଂଶ। ଯଦି ଅଛି ଗୋ ବିଶ୍ୱାସ, ଦେଖ ଯାଇ ହରିବଂଶ ଗୋ, ଦେଖ ଯାଇ ହରିବଂଶ। ଆର୍ ପୁରାଣେ ପ୍ରମାଣ ଦେଲି, ଆର୍ ପୁରାଣେ ପ୍ରମାଣ ଦେଲି, ବିପିନ ରୀତି ଗୋ, ବିପିନ ରୀତି। ଆର୍ ଶୁଣି ଯା, ଶୁଣି ଯା, ହରି ପୁରାଣ ରୀତି। ଆର୍ ନୁହେଁ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି ଗୋ, ନୁହେଁ ବିଟପି। ଶୁଣି ଯା, ଶୁଣି ଯା, ହରି ପୁରାଣ ରୀତି। ଏ ସୁନା। ସବୁ ତମ ଲାଗି ଏନ୍ତା ହଉଛି। ସୁନା ଗୋ। ଏ ଗେଲେଇ। ଆର୍ ନାଇଁ କହୁନ ଗୋ ଗେଲେଇ ତତେ। ହଁ, ହେନ୍ତା ଆଛିନ୍ ଗେଲେଇ, କାଁ କାଣା କରୁଛ? ଏ ଗେଲେଇ। ସୁନ ତ, ଯେନ୍ତା ମୋର୍ ବହୁକେ କନ୍ଦେଇଛ, ହେନ୍ତା ହସାବର୍ ଯିବ। ଏ ସୁନା, ତୁଇ ଫିରି ଆ। ତୁଇ ଫିରି ଆ, ସୁନା। କାଣା ଗେଲେଇ? ହେଟା ନାଇଁ ଚଲେ। ମୋର୍ ବହୁକେ ତୁମେ ଯେନ୍ତା କନ୍ଦେଇଛ, ହେନ୍ତା ହସାବର୍ ଯିବ, ନାହେଲେ ଦେଖୁଥିବ। ଗାଡ଼ି ଲାଗଲା ନ ବୋଲୁଛ ନାଇଁ? ଆଗୋ, ଆର୍ ନାଇଁ କହନ ଗୋ, ଇଆଡ଼େ ଆସ, ଆସ ଗୋ। ଏତେ ଆସ ସତା ମୁଇଁ ରାସି ଗନି ନ।